ଜୁହାର, ନମସ୍ତେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ତ ସାବିତ୍ରୀ ବ୍ରତ ପାଖେ ଆସ୍ଲାନ, ତ ସାବିତ୍ରୀ ବ୍ରତ ଆସ୍ବା ଆଉ ନୂଆ ଶାଢ଼ୀ ତ କିନବାର୍କେ ଏକା ପଡ଼ବା। ଆକ୍ଚୁଆଲି ମୁଇଁ ନୂଆ ଶାଢ଼ୀ କିନଲିନ, ସବୁଥର ସମ୍ବଲପୁରୀ ଶାଢ଼ୀ କିନସି, ବଟ୍ ଏଇଥର ମୁଇଁ ବନାରସୀ ଶାଢ଼ୀଟେ କିଣିଛେଁ ସାବିତ୍ରୀ ଲାଗି। ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ବହୁତ ସାରା ହେଇଗଲାନ, ତ କେତେ ସବୁ ସମ୍ବଲପୁରୀ କିଣମି ବୋଇଲି। ବଟ୍ ମା ଆସିଛେ କଣ୍ଟାବାଞ୍ଜିରୁ। କଣ୍ଟାବାଞ୍ଜିରେ ଟିକେ ଏତେ ବେଶୀ ଅପସନ୍ ନାଇଁ ମିଲେ ସମ୍ବଲପୁରୀ ଶାଢ଼ୀର, ଆଉ ରେଟ୍ ବି ଟିକେ ଅଧିକା ରହେସି। ଆଉ ଆମର୍ ବରପାଲିରେ ବହୁତ ବଢ଼ିଆ ବଢ଼ିଆ ଡିଜାଇନର ଶାଢ଼ୀ ମିଲସି, ଆଉ ପ୍ରାଇସ୍ ରେଞ୍ଜ ବି ବହୁତ ଭଲ୍ ରହେସି। ତ ହେଥିର୍ଲାଗି ମା ଆସିଛେ ଏନ୍କେ ସମ୍ବଲପୁରୀ ଶାଢ଼ୀ କିନବାର୍ ଲାଗି, ତାର୍ ସେ ବି ସାବିତ୍ରୀ ବ୍ରତ କରସି। ତ ଯିମା ଆଜି ସମ୍ବଲପୁରୀ ଶାଢ଼ୀ ସପିଂ କରି। ଆଉ ଏଇନ ବରପାଲିର ସୀମାଞ୍ଚଳ ଦୁକାନକେ ଯାଉଛୁଁ, ସୀମାଞ୍ଚଳ ବସ୍ତ୍ରାଳୟ। ବହୁତ ଭଲ୍ କଲେକ୍ସନ୍ ମାନେ ରହେସି ସେନ ବି। ତ ଯିମା ସୀମାଞ୍ଚଳ ବସ୍ତ୍ରାଳୟରେ, କେନ୍ତା କେନ୍ତା କଲେକ୍ସନ୍ ମାନେ ଆସିଛେ ସାବିତ୍ରୀ ବ୍ରତ ଲାଗି, ଆଉ କେତେ କାଣା ପ୍ରାଇସ୍ ରେଞ୍ଜ ଅଛି ଦେଖମା। ତ ଆମେ ତ ଦେଖମୁ, ଶାଢ଼ୀ ସପିଂ କରମୁ ଏକା। ତ ଭିଡ଼ିଓ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେମି। ତ ଠିକ୍ ଅଛି, ଯିମା, ବାହାରମା ସପିଂ ଲାଗି। ଆଉ ମୁଇଁ ସେ ଦୁକାନକେ ପହଞ୍ଚି କରି ଆପଣମାନଙ୍କୁ ଭେଟୁଛେଁ ଫେର୍। ରେଡ଼ି ହେଇଗଲୁନ ଆମେ। ଏଇଟା ଆମର ରେସିକା ବେବି ରେଡ଼ି ହେଇଗଲାନ। ହାଇ କରିଦିଅ, ହାଇ। ତ ଠିକ୍ ଅଛି, ରେଡ଼ି ହେଇଗଲୁନ, ଯିମା, ଚାଲ ଦୁକାନକେ ପହଞ୍ଚି କରି ଭେଟୁଛେଁ। ତ ଏବେ ଆମେ ବାହାରି ଗଲୁନ ଘରୁ, ସମ୍ବଲପୁରୀ ଶାଢ଼ୀ ଦୁକାନକେ ଯାଉଛୁଁ। ଆଉ ସେ ଦୁକାନଟା ଶ୍ୟାମା ଛକରେ ଅଛି, ସୀମାଞ୍ଚଳ ବସ୍ତ୍ରାଳୟ। ତ ବହୁତ ବଢ଼ିଆ କ୍ୱାଲିଟିର ଶାଢ଼ୀମାନେ ମିଲସି। ଆଗରୁ ବି ଆମେ ଯାଇଛୁଁ ଦୁକାନକେ। ତ ଏବେ ଏଇଟା ଆସିକରି ପହଞ୍ଚି ଗଲୁନ ସୀମାଞ୍ଚଳ ବସ୍ତ୍ରାଳୟରେ। ତ କେନ୍ତା କେନ୍ତା ଶାଢ଼ୀ କଲେକ୍ସନ୍ ଆସିଛେ ସାବିତ୍ରୀ ବ୍ରତର୍ ଲାଗି ଦେଖମା। ତ ଆମକୁ ଏନ୍ତା 8-9 ରେଞ୍ଜର, ହେତ୍କି ପ୍ରାଇସ୍ ରେଞ୍ଜର ଶାଢ଼ୀ ନେବାର୍ ଥିଲା। ତ ଯେତେ ବି ଶାଢ଼ୀ ଦେଖାମି, ଏନ୍ତା 7, 8, 9, 10, 11, 12 ଏନ୍ତା ରେଞ୍ଜର ଶାଢ଼ୀମାନେ ଦେଖାମି, କମ୍ ରେଞ୍ଜର ନାଇଁ ଦେଖାଏଁ। ତ ଆମକୁ ନେବାର୍ ନାଇଁ ଥାଇ, ତ କାଣା ଅଯଥା ଦେଖମି? ତ ଇ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା। ଏଇଟା ବ୍ଲୁ ଆଉ ବ୍ଲାକ୍ରେ ଅଛି କମ୍ବିନେସନ୍, ଆଉ ବ୍ଲାଉଜରେ ୱାର୍କ ଅଛି। ଆଉ ଇତାର ପ୍ରାଇସ୍ଟା 10,200 ଅଛି କହୁଥିଲେ, ବଟ୍ ଡିସକାଉଣ୍ଟ ଅଛି 20%, ତ 7.5 ତକ୍ ଆସିଯିବା। ଆଉ ଇ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା ବି, 10,800 ଅଛି, ଏଇଟା ବି ଏନ୍ତା 8 ତକ୍ ଆସିଯିବା। ଆଉ ଇ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା, କଲର୍ କମ୍ବିନେସନ୍ ମେରୁନ୍ ଆଉ ସ୍କାଏ କଲର୍ରେ ଅଛି। ଏଇଟା ବି 7000 ତକ୍ ଆସିଯିବା। ତ ବହୁତ ବଢ଼ିଆ କ୍ୱାଲିଟିର, ବହୁତ ବଢ଼ିଆ ବଢ଼ିଆ ଡିଜାଇନର ଶାଢ଼ୀମାନେ ଅଛି, ଆଉ ପ୍ରାଇସ୍ ବି ମସ୍ତ ଅଛି। ଦେଖିପାରୁଥିବେ ଶାଢ଼ୀ ଦେଖିକରି ଆପଣମାନେ ବି। ଏଇଟା ସେ ବ୍ଲାକ୍ ଆଉ ବ୍ଲୁ କଲର୍ କମ୍ବିନେସନ୍ର ଶାଢ଼ୀ ଓପନ୍ କରିକରି ଦେଖାବାର୍ ଲାଗି କହିଲି। ବଢ଼ିଆ ଲାଗୁଛି ଫୁଲ୍ ଲୁକ୍ ତାର୍। ଆଉ ତାର୍ ବ୍ଲାଉଜରେ ବି ୱାର୍କ ହେଇଛି। ଏବେ ଏଇଟା ଡିଜାଇନ୍ ଚାଲିଛି ବ୍ଲାଉଜରେ ୱାର୍କ। ବଢ଼ିଆ ଲାଗୁଛି ଶାଢ଼ୀଟା। ତାପରେ ଆଉ ଗୋଟେ ଶାଢ଼ୀ, ଏଇଟା ରେଡ୍ ଆଉ ୟେଲୋ ଆଉ ପର୍ପଲ୍ କଲର୍, ପୁରା କଲରଫୁଲ୍ ଲାଗୁଛି, ୟୁନିକ୍ ଲାଗୁଛି, କଲର୍ କମ୍ବିନେସନ୍ ବି ବଢ଼ିଆ ଲାଗୁଛି। ଏଇଟା ହଉଛି ତାର୍ ଫୁଲ୍ ଲୁକ୍, ଦେଖୁନ୍। ଭଲ୍ ଲାଗୁଛି ଶାଢ଼ୀଟା ବି କଲର୍। ଆଉ ଏଟାର ପ୍ରାଇସ୍ ବି 8000 ତକ୍ ଆସିଯିବା କହୁଥିଲେ। 10,800 ଅଛେ, ବଟ୍ ଡିସକାଉଣ୍ଟ ହେଇକରି 8 ତକ୍ ଆସିଯିବା। ତାପରେ ନେକ୍ସଟ ଇ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଥିଲା, ଗ୍ରୀନ୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ରେ। ତଳେ ଚାରିଟା ବର୍ଡ଼ର ଅଛି ଆଉ ଉପରେ ଦୁଇଟା ବର୍ଡ଼ର ଅଛି, ଆଉ ବହୁତ ସାରା ୱାର୍କ ହେଇଛି, ଆଉ ବ୍ଲାଉଜରେ ବି ପୁରା ଫୁଲ୍ ହେଭି ୱାର୍କ ଅଛି। ତ ଏତାର ପ୍ରାଇସ୍ଟା 12 କହୁଥିଲେ, ବଟ୍ 10,000 ତକ୍ ଆସିଯିବା। ବହୁତ ସୁନ୍ଦର ଲାଗୁଛି ଏ ଶାଢ଼ୀଟା ବି, ତାର ବ୍ଲାଉଜଟା ବହୁତ ହି ଭଲ୍ ଲାଗୁଛି। ତାପରେ ନେକ୍ସଟ ଆଉ ଗୋଟେ ଶାଢ଼ୀ ଏଟା। ଏ ଶାଢ଼ୀର ବି ବଢ଼ିଆ ଲାଗୁଛି କଲର୍ କମ୍ବିନେସନ୍, ସ୍କାଏ ବ୍ଲୁ ଆଉ ରେଡ୍ରେ ଅଛି, ଆଉ ଫୁଲ୍ ବଡି ୱାର୍କ ହେଇଛି, ଆଉ ମାଛ ଧଡ଼ି ଡିଜାଇନ୍ ଅଛି, ଆଉ ତାର ଆଞ୍ଚଲ ବି ବହୁତ ସୁନ୍ଦର ହେଇଛି। କଲର୍ କମ୍ବିନେସନ୍ଟା ବଢ଼ିଆ ଲାଗୁଛି। ଇତାର ବି ବ୍ଲାଉଜରେ ଫୁଲ୍ ହେଭି ୱାର୍କ ଅଛି। ତ ଇତାର ପ୍ରାଇସ୍ଟା ବି 13,000 କହୁଥିଲେ, ବଟ୍ ଡିସକାଉଣ୍ଟ ହେଇକରି 10,000 ସମଥିଙ୍ଗ, 10-11 ଭିତରେ ଆସିଯିବା, 10, 10,500 ତକ୍। ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀମାନେ ଅଛି, ପୁରା ନ୍ୟୁ ନ୍ୟୁ କଲେକ୍ସନ୍ ମାନେ। ଏ ଶାଢ଼ୀଟା ବି ଭଲ୍ ଲାଗୁଛି, ସପ୍ଟା ଡିଜାଇନ୍ ଟିକେ ଦେଇଛି, ଆଉ କଲର୍ କମ୍ବିନେସନ୍ ବି ଭଲ୍ ଲାଗୁଛି, ପର୍ପଲ୍, ରେଡ୍, ବ୍ଲାକ୍ ଅଛି। ତାର ପ୍ରାଇସ୍ ବି 8 ସମଥିଙ୍ଗ ଏନ୍ତା ତକ୍ ଆସିଯିବା। ତାପରେ ଏଇଟା ଗୋଟେ ଭଲ୍ ଲାଗୁଥିଲା, ପିଙ୍କ ଆଉ ବ୍ଲାକ୍ କଲର୍ କମ୍ବିନେସନ୍, ଆଉ ତାର ବର୍ଡ଼ର ବି ବହୁତ ସୁନ୍ଦର ହେଇଛି। ତାର ବର୍ଡ଼ର ପୁରା ସାଇନିଂ ରହୁଛି, ମାଛ ଧଡ଼ି ଉପରେ ଅଛି, ଆଉ ତାର ଆଞ୍ଚଲ ବି ମସ୍ତ ଅଛି। ତାର ପ୍ରାଇସ୍ ବି ଏନ୍ତା 8ରୁ 10,000 ଭିତରେ ଆସିଯିବା। ତାପରେ ନେକ୍ସଟ ଏ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଥିଲା। ଏ ଶାଢ଼ୀଟା ମତେ ବହୁତ ଭଲ ଲାଗୁଥିଲା, ବଟ୍ ମତେ ଆନବାର୍ ନାଇଁ ଥାଇ, ନହେଲେ ପକ୍କା ଆଣିଥିତି ଏ ଶାଢ଼ୀ। ତ ତାର କଲର୍ କମ୍ବିନେସନ୍ ଆଉ ତାର ଡିଜାଇନଟା ବି ମତେ ବହୁତ ଭଲ ଲାଗୁଥିଲା। ଆଉ ତାର୍ ପ୍ରାଇସ୍ ବି ଏନ୍ତା 9-10 ରେଞ୍ଜ ଭିତରେ ଆସିଯିବା। ତାର୍ କଲର୍ଟା ବଢ଼ିଆ ଲାଗୁଥିଲା ଆଉ ବର୍ଡର୍ ବି ୟୁନିକ୍ ଅଛି। ଆଉ ତାର୍ ଆଞ୍ଚଲରେ ବି ମସ୍ତ ଡିଜାଇନ୍ ହେଇଛି। ବହୁତ ଭଲ୍ ଲାଗୁଥିଲା ଇ ଶାଢ଼ୀଟା ମତେ। ପ୍ରାଇସ୍ ୱାଇଜ୍ ଶାଢ଼ୀ ମାନେ ବହୁତ ବଢ଼ିଆ ଅଛି ଆଉ ସବୁ ନ୍ୟୁ ନ୍ୟୁ କଲେକ୍ସନ୍ ମାନେ ଆସିଛି। ଇ ଶାଢ଼ୀଟା ବି ବହୁତ ଭଲ୍ ଲାଗୁଥିଲା। 13,000, 10-11 ରେଞ୍ଜ ତକ୍ ଏନ୍ତା ଆସିଯିବା ଡିସକାଉଣ୍ଟ ହେଲା ପରେ। ଇତାର୍ ବି ବର୍ଡର୍ ମସ୍ତ ଅଛି, ଚାର୍ ବର୍ଡର୍ ଅଛି ଆଉ ନର୍ତ୍ତକୀ ଡିଜାଇନର ପ୍ୟାଟର୍ନ ଅଛି, ପୁରା ସାଇନିଂ ଆସୁଥିଲା ବର୍ଡର୍। ଆଉ ମଝିରେ ବି କୋଣାର୍କ ଚକ୍ର ଟାଇପ୍‌ର ଡିଜାଇନ୍ ହେଇଛି। ପିଙ୍କ ଆଉ ବ୍ଲାକ୍‌ର କମ୍ବିନେସନ୍ ଅଛି, ମସ୍ତ ଲାଗୁଥିଲା ଏଇଟା ବି। ପ୍ରାଇସ୍ ୱାଇଜ୍ ବହୁତ ବଢ଼ିଆ ୱାର୍କର ଶାଢ଼ୀ ମାନେ ଅଛି। ବହୁତ ସାରା ଶାଢ଼ୀର କଲେକ୍ସନ୍ ଅଛି, ତାର୍ ସାଙ୍ଗେ ପାଟ ଶାଢ଼ୀ, ଡ୍ରେସ୍ ପିସ୍, କୁର୍ତ୍ତି, ଜେଣ୍ଟସ୍ ମାନଙ୍କର ସାର୍ଟ ସବୁ କିଛି ଆଭେଲେବଲ୍ ଅଛି ଏ ଦୋକାନରେ। ଏ ଶାଢ଼ୀଟା ବି ଭଲ୍ ଲାଗୁଥିଲା, ରେଡ୍ ଆଉ ମେହେନ୍ଦି ଟାଇପ୍ କଲର୍‌ର କମ୍ବିନେସନ୍। ବହୁତ ସାରା ହେଭି ୱାର୍କ ହେଇଛି ଶାଢ଼ୀର ଫୁଲ୍ ବଡିରେ ଆଉ ୟୁନିକ୍ ଟାଇପ୍‌ର ଡିଜାଇନ୍ ଅଛି। ଟିକେ କଷ୍ଟଲି ବି ଥିଲା, 17,000 କହୁଥିଲେ, ବଟ୍ ଡିସକାଉଣ୍ଟ ହେଇକରି 15 ତକ୍ ଆସିଯିବା। ତ ଟିକେ କଷ୍ଟଲି ଥିଲା, ବଟ୍ ହେନ୍ତା ୱାର୍କ ବି ହେଇଛି। ଭଲ୍ ଲାଗୁଥିଲା ଶାଢ଼ୀଟା ଆଉ ତାର୍ କଲର୍ କମ୍ବିନେସନ୍ ବି ଭଲ୍ ଅଛି। ଇ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଥିଲା, କଲର୍ କମ୍ବିନେସନ୍ ବଢ଼ିଆ ଅଛି, ରେଡ୍, ବ୍ଲୁ ଆଉ ଡିଜାଇନ୍ ବି ମସ୍ତ ଅଛି। ତାର୍ ବି ପ୍ରାଇସ୍ ହେନ୍ତା 10 ତକ୍, 9.5-10 ତକ୍ ଆସିଯିବା ଡିସକାଉଣ୍ଟ ହେଲା ପରେ କହୁଥିଲେ। ତାପରେ ଏଇଟା ଗୋଟେ ଶାଢ଼ୀ, ରାମା ଗ୍ରୀନ୍ କଲର୍। ମୁଇଁ ନୂଆଖାଇରେ ଗୋଟେ କିଣିଥିଲି ରାମା ଗ୍ରୀନ୍ କଲର୍‌ର, ବଢ଼ିଆ ଲାଗ୍ସି ରାମା ଗ୍ରୀନ୍। ତ ରାମା ଗ୍ରୀନ୍ ଆଉ ରେଡ୍ ବ୍ଲୁ କମ୍ବିନେସନ୍ ଅଛି ଆଉ ତଲେ ସପ୍ଟାର ଡିଜାଇନ୍, ଚାରିଟା ବର୍ଡର୍ ବାଲା, ଏଇଟା ବି ବଢ଼ିଆ ଲାଗୁଥିଲା। ଏ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଛି, ୟୁନିକ୍ ଲାଗୁଛି ଏଇଟା ବି ଡିଜାଇନ୍। ତଲେ ଚାରିଟା ବର୍ଡର୍ ଅଛି ଆଉ ସବୁ ଜାଗାରେ ଡିଫରେଣ୍ଟ ଡିଫରେଣ୍ଟ ଡିଜାଇନ୍ ଦେଇଛେ ସବୁ ବର୍ଡର୍‌ରେ। ଏଇଟା ବି ହେନ୍ତା 10-11 ରେଞ୍ଜ ତକ୍ ଆସିଯିବା। ଏଇଟା ବି ପର୍ପଲ୍ କଲର୍ ଗୋଟେ ବଢ଼ିଆ ଲାଗୁଥିଲା ଶାଢ଼ୀ ବି। ଆଉ ତାର୍ ପ୍ରାଇସ୍ 9.5 ତକ୍ ଆସିଯିବା କହୁଥିଲେ ଆଫ୍ଟର ଡିସକାଉଣ୍ଟ। ଏଇଟା ଗୋଟେ ସିମ୍ପଲ୍ କଲର୍ ଉପରେ, ସିମ୍ପଲ୍ ଆଣ୍ଡ ସୋବର୍ ଲାଗୁଛେ ଡିଜାଇନ୍, ବଟ୍ ପିନ୍ଧଲେ ଭଲ୍ ଲାଗ୍ସି ସମ୍ବଲପୁରୀ ଶାଢ଼ୀ ମାନେ। ତାର୍ ପ୍ରାଇସ୍ ହେନ୍ତା 6.5ରୁ 7 ତକ୍ ଆସିଯିବା। ମାଛ ଧଡ଼ି ଅଛେ ଆଉ ପୁରା 3D design ହେଇଛେ, ବହୁତ ସ୍ମାର୍ଟ ଲୁକ୍ ଆସ୍ବା ପିନ୍ଧଲେ। ଯେନ୍ସି ବି ସମ୍ବଲପୁରୀ ଶାଢ଼ୀ ପିନ୍ଧଲା ପରେ ବହୁତ ସୁନ୍ଦର ଲୁକ୍ ଆଏସି। ଏଇଟା ଗୋଟେ ଶାଢ଼ୀ, ଏ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଥିଲା, କଲର୍ କମ୍ବିନେସନ୍ ମସ୍ତ ଲାଗୁଛେ, ଲାଇଟ୍ ପର୍ପଲ୍ ଉପରେ ଅଛେ ଆଉ ତାର୍ ସାଙ୍ଗେ ବ୍ଲାକ୍‌ର ବର୍ଡର୍ ଅଛି। ଏ ଶାଢ଼ୀ ମାନେ ବି ସବୁ ବହୁତ ବଢ଼ିଆ ଲାଗୁଛେ। ଏ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା, ଗ୍ରୀନ୍ ରେଡ୍ ବ୍ଲୁ କମ୍ବିନେସନ୍। ଏଟା ଗୋଟେ ବି ସ୍କାଏ ବ୍ଲୁ କମ୍ବିନେସନ୍। ସବୁ ଏକ ସେ ଏକ ଡିଜାଇନ୍ ଆସିଛେ, ନୂଆ ନୂଆ କଲେକ୍ସନ୍, ସବୁ ନ୍ୟୁ ନ୍ୟୁ ଡିଜାଇନ୍ ମାନେ। ଆଉ ସବୁ ହି ବହୁତ ବଢ଼ିଆ ରେଞ୍ଜରେ ଆସିଛେ। ଏ ଶାଢ଼ୀଟା ଦେଖୁନ୍, ସ୍କାଏ ଆଉ ବ୍ଲୁ କଲର୍ କମ୍ବିନେସନ୍‌ରେ। ଏ ଶାଢ଼ୀର ପ୍ରାଇସ୍ 7500 ଟଙ୍କା ପଡ଼ବା ଡିସକାଉଣ୍ଟ ହେଲା ପରେ। ଭଲ୍ ଲାଗୁଛେ, ସବୁ ଶାଢ଼ୀର ଡିଜାଇନ୍ ବଢ଼ିଆ ଲାଗୁଛେ। ଆଉ ଏ ଶାଢ଼ୀଟା ବଢ଼ିଆ ଲାଗୁଥିଲା, ମାନେ ପକେଇକରି ଦେଖିଲେ ବି ବହୁତ ସୁନ୍ଦର ଲାଗୁଛେ, ଆଉ ପିନ୍ଧଲା ପରେ ତ ବହୁତ ହି ମସ୍ତ ଲାଗ୍ବା ଲୁକ୍। ଏ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା, ସ୍କାଏ ଆଉ ମେରୁନ୍ କଲର୍ କମ୍ବିନେସନ୍‌ରେ। ସବୁ ସମ୍ବଲପୁରୀ ଶାଢ଼ୀ ମାନେ ପିନ୍ଧଲା ପରେ ଗୋଟେ ଅଲଗା ଲୁକ୍ ଆଏସି ୱେର୍ କଲା ପରେ। ଆଉ ଏଇଟା ମାନେ ଡବଲ୍ ବର୍ଡର୍‌ର ଶାଢ଼ୀ କେତେଟା ଦେଖିଥିନୁ, ଯେନ୍ଟା କି 6.5ରୁ 7 ତକ୍ ରେଞ୍ଜରେ ଆସିଯିବା। ଡିଫରେଣ୍ଟ ଡିଫରେଣ୍ଟ କଲର୍ କମ୍ବିନେସନ୍ ଆଉ ଅଲଗା ଅଲଗା ଡିଜାଇନ୍‌ର ସବୁ କିଛି, ସିଙ୍ଗିଲ୍, ଡବଲ୍, ଟ୍ରିପଲ୍, ଚାରିଟା ବର୍ଡର୍ ବାଲା ସବୁ ଟାଇପ୍‌ର ଭେରାଇଟିର ଶାଢ଼ୀ ମାନେ ମିଲୁଛି। ଆଉ ସବୁ ନ୍ୟୁ ନ୍ୟୁ ଡିଜାଇନ୍ ଆସୁଛି, ଭଲ୍ ଲାଗୁଛି ସବୁ ଶାଢ଼ୀ ମାନେ। ଆଉ କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛି ଦୁକାନର ସବୁ ଶାଢ଼ୀର, ଆଉ ପ୍ରାଇସ୍ ବି ବହୁତ ହି ବଢ଼ିଆ ଅଛି। ତ ଏବେ ଆମେ ଆସିଗଲୁନ ଘର୍ ଶାଢ଼ୀ ସପିଂ କରିକିରି। ଆଜି ମାର୍କେଟରେ ବହୁତ ଭିଡ଼ ଥିଲେ, ଯେନ୍ସି ବି ଦୁକାନକେ ଗଲେ ବହୁତ ଭିଡ଼ ପୁରା ସାବିତ୍ରୀ ବ୍ରତର ଲାଗି। ତ କେନ୍ତା ଶାଢ଼ୀ ଆଣିଛେ ଦେଖାମି। ମା ଆନଲା ଶାଢ଼ୀ, ମତେ ବି ପସନ୍ଦ ଲାଗୁଥିଲା ଶାଢ଼ୀ ମାନେ କେତେଟା, ବଟ୍ ଅଲରେଡ଼ି ମୁଇଁ ଶାଢ଼ୀ ସାବିତ୍ରୀ ଲାଗି ରେଡ଼ି କରିଦେଲିନ। ଆଉ ଏବେ ଆନଲେ ବି ଶାଢ଼ୀ କିଛି ଫାଇଦା ନାଇନ, ବ୍ଲାଉଜ୍ ସିଲେଇ ନାଇଁ ହେଇପାରେ ଏତେ ଜଲ୍ଦି, ଟାଇମ୍ କମ୍ ରହେଲା। ତ ହେଥିର୍ଲାଗି ମୁଇଁ ନାଇଁ ଆଣିନ, ନୂଆଖାଇ ଟାଇମ୍‌ରେ କିଣମା ଫେର୍ ଗୋଟେ ସମ୍ବଲପୁରୀ ଶାଢ଼ୀ। ଏବେ ଲାଗି ବନାରସୀ ଶାଢ଼ୀ। ତ ମା ଲାଗି ଅଣା ହେଲା ଗୋଟେ ଶାଢ଼ୀ। ତ ମା କେନ୍ତା ଶାଢ଼ୀ ଆଣିଛେ ସମ୍ବଲପୁରୀ, ଚାଲ ଦେଖଉଛେ। ତ ଇ ଶାଢ଼ୀଟା ମା ଫାଇନାଲି ଚୁଜ୍ କରିକରି ଆନଲା। ବଢ଼ିଆ ଲାଗୁଛେ, କଲର୍ କମ୍ବିନେସନ୍ ମସ୍ତ ଅଛି, ବ୍ଲୁ ଆଉ ସ୍କାଏ କଲର୍, ଆଉ ବର୍ଡରରେ ସିଲଭର କଲର୍‌ର ମାଛ ଧଡ଼ି ଅଛି, ସାଇନିଂ ବାଲା, ବଢ଼ିଆ ଲାଗୁଛେ। ଆଉ ତାର ଆଞ୍ଚଲ ବି ଦେଖୁନ୍, ଶଙ୍ଖ ଡିଜାଇନ୍ ହେଇଛେ, ମସ୍ତ ଲାଗୁଛେ। କଲର୍ କମ୍ବିନେସନ୍‌ଟା ବଢ଼ିଆ ଲାଗଲା, ଆଉ ପିନ୍ଧଲା ପରେ ଆଉ ଭଲ୍ ଲାଗ୍ବା। ତ କେନ୍ତା ଲାଗଲା ଶାଢ଼ୀଟା କମେଣ୍ଟରେ ଜଣାବେ। ଆଉ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା, ଆପଣମାନଙ୍କୁ ହେଲ୍ପଫୁଲ୍ ହେଇଥିବା। ଆଉ ଇନ ଏଣ୍ଡ କର୍ମା ନ ବ୍ଲଗ୍ଟା, ଆଉ ଫେର୍ ଭେଟ୍ମା ନେକ୍ସଟ ବ୍ଲଗ୍ରେ। ତବ୍ ତକ୍ ବାଏ ବାଏ।